କହିଛେ ଦେଖମା ତାହେଲେ। ଆଏ ବୋଲି ବର ବନମାଲି, ଆରେ ବସିଛେ ମୁଇଁ ସାଥେ ଜାଗର ଜାଲି। ହଏ ଗୋ ତାକର ପ୍ରେମିକା ପାଧୁଲି, ହଏ ଗୋ ତାକର ପ୍ରେମିକା ପାଧୁଲି। ଏ ସୁରୁବନି, ସୁରୁବନି ଲୋ, ମନ ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ, ମନ ମନ ହେସି ଘାଟି ଗୁଲି। ଆଏ ବେ ବୋଲି ମୋର ବନମାଲି, ବସିଛେ ମୁଇଁ ସାଥେ ଜାଗର ଜାଲି। ଆଏ ବେ ବୋଲି ମୋର ବନମାଲି, ବସିଛେ ମୁଇଁ ସାଥେ ଜାଗର ଜାଲି। ତାକର ପ୍ରେମିକା ପାଧୁଲି, ହଏ ଗୋ ତାକର ପ୍ରେମିକା ପାଧୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ନନି ଲୋ, ଆର୍ କାଁ ହେଇଛେ ଜାନିଛ? ଦିନେ ଲକ୍ଷ ଯୋଜନରୁ ଗଜ ଡାକିଥିଲା ଯେ, ଗଜ ଡାକେ ଭଗବାନ କର୍ଣ୍ଣ ଡରିକରି ଶୁଣିଥିଲେ। ଦିନେ ସୁବାହୁ ବନରୁ ମୃଗୁଣୀ ଡାକୁଥିଲା ଯେ, ସେ ମୃଗୁଣୀକୁ ବି ରକ୍ଷା କରିଥିଲେ। ଏ ନନି, ଦିନେ କୁରୁସଭା ତଳରୁ ଦ୍ରୌପଦୀ ଡାକୁଥିଲା ଯେ, ସେ ଦ୍ରୌପଦୀଙ୍କୁ ବି କୋଟି ବସ୍ତ୍ର ଦାନ କରି କରି ଲଜ୍ଜାରୁ ପାରି କରିଥିଲେ। ହେଲେ ମୃଗୁଣୀର ବାବଦରେ ଟିକେ ପଚରାମା ନାଇଁ କାଁ? ଆର୍ ଘୋର ଅରଣ୍ୟେ ମୃଗୁଣୀ ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ଘୋର ଅରଣ୍ୟେ ମୃଗୁଣୀ ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ହେଲେ ବାବୁ ଗୋ, ମାଇ ଗୋ, ଯେନ୍ ମୃଗୁଣୀ ତମକୁ ଡାକୁଥିଲା, ହଁ, ହଁ। ଆର୍ ମୃଗୁଣୀ ରଖିଲ ଶବର ମାଇ ଲୋ। ହଏ। ଆର୍ ମୃଗୁଣୀ ରଖିଲ ଗୋ ଶବର ମାଇ ଲୋ। ମୃଗୁଣୀ ତମର କାଁ ଉପକାର କରିଥିଲା ଯେ, ହଁ, ହଁ। ତାହାକେ ରକ୍ଷା କଲ? ହଏ, ହଏ। ଶବର ତମର କାଁ ଦୋଷ କଲା ଯେ, ହଏ, ହଏ। ତାହାକେ ତୁମେ ମାରି ଦେଇଥିଲ? ହେନ୍ତା କାଁ? ଆରେ ମତେ ସନ୍ଦେହ ଲାଗୁଛେ ଭାରି, ମତେ ସନ୍ଦେହ ଲାଗୁଛେ ଭାରି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ନନି ଲୋ, ଆର୍ କାଁ ହେଇଥିଲା ଜାନିଛ? ସେ ମୃଗୁଣୀ ତାକର କାଁ ଦୋଷ କଲା ଯେ, ସେ ଶବର କାଁ ଦୋଷ କଲା ଯେ, ଶବରକେ ମାରିଦେଲେ ଯେ ମତେ ବଡ଼ା ସନ୍ଦେହ ଲାଗୁଛେ। ଆର୍ ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ହୋ, ତାକୁ ପ୍ରାଣେ କଲ ନାଶ। ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ହୋ, ତାକୁ ପ୍ରାଣେ କଲ ନାଶ। ବାବୁ ଗୋ, ମାଇ ଗୋ, ଯେନ୍ ଶବରକେ ତୁମେ ମାରି ଦେଇଥିଲ, ହଏ, ହଏ। ଆର୍ ତାର ପୂର୍ବ ଜନ୍ମ କହ ନାରାୟଣ। ହଏ। ଶବରର ପୂର୍ବ ଜନ୍ମ ଗୋ କହ ନାରାୟଣ। ବାବୁ ଗୋ, ମାଇ ଗୋ, ମୂର୍ଖ ବିପିନ ଲେଖିଛେ ଭାଲି, ମୂର୍ଖ ବିପିନ ଲେଖିଛେ ଭାଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି, ଭମର ମନ ହସି ଘାଟି ଗୁଲି। ନନି ଲୋ, ସେମାନେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲେ, ଆମର ପ୍ରଶ୍ନର ଉତ୍ତର ଦେଇଦେବେ ଲୋ ବନି। ବାବୁରେ, ଆମକୁ ଗୁଟେ କଥା କାଣା ପଚରାଲେ? କାଣା ପଚରାଇଛ? ସେ ମୃଗୁଣୀର ପୂର୍ବ ଜନ୍ମ ହଁ, ହଁ, ହଁ। ଏବଂ ଶବରର ପୂର୍ବ ଜନ୍ମ। ଏଇ! ମୃଗୁଣୀ ଯେନ୍ ବ୍ୟାଧ କବଳରେ ପଡ଼ିଥିଲା, ଶବରର କବଳରେ ଯେନ୍ ପଡ଼ିଥିଲା, ହଁ, ହଁ, ହଁ। ତାଙ୍କର ପୂର୍ବ ଜନ୍ମ ଟିକେ କହିଦେବ ବୋଲୁଛନ୍। କହ, କହ। ବାବୁରେ, ହଁ, ହଁ। କହିଦେମା ନାଇଁ କାଏଁ? କହିଦେ। ଯେ ଗୁଟେ କଥାରେ ବାବୁ, ଆଜ୍ଞା। କଥା କାଣା ହେଇ ଜାନିଛୁ? ଏଇଟା ସତ୍ୟ ଯୁଗର ବିବରଣୀ, ଏଇଟା ସତ୍ୟ ଯୁଗର ବିବରଣୀ, ସଜନୀ ଗୁମାନୀ ମୋର ଗେହ୍ଲେଇ ରାନୀ। ହଁ, ହଁ। ଦାଣ୍ଡି ରାମାୟଣର କାହାଣୀ। ହେ ଗୋ। ସେ ଦାଣ୍ଡି ରାମାୟଣର କାହାଣୀ, ସଜନୀ ଗୁମାନୀ ମୋର ଗେହ୍ଲେଇ ରାନୀ। ହଁ, ହଁ। ବାବୁରେ। କହ, କହ। ହେଇଟା ସତ୍ୟ ଯୁଗର ବିବରଣୀ। ଏ ଗୋ। ହେଇଟା ସତ୍ୟ ଯୁଗର ବିବରଣୀ ଗୋ ସୁନା ମୋର ଧନ ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ, ଦାଣ୍ଡି ରାମାୟଣର କାହାଣୀ ଗୋ ଧନ ମୋର ସୁନା ମୋର ରାନୀ ଗେହ୍ଲେଇ ରାନୀ। ବାବୁରେ, ତ କଥା କାଣା ହେଇ ଜାନିଛୁ? ମାଇ ଗୋ। ବାବୁ ଗୋ। ଆଗୋ ସ୍ୱର୍ଗର ଗନ୍ଧର୍ବୀ ମେନକା ଅପ୍ସରୀ ଗୋ। ମାଇ ଗୋ, ଇନ୍ଦ୍ରଙ୍କ ବ୍ରହ୍ମରୁ ଜାଣ। ହଁ। ଆରେ ଝିଅ ଏକ ଜନ୍ମ କଲା ସେ ଗନ୍ଧର୍ବୀ। ମାଇ ଗୋ, ସଭାବତୀ ତାର ନାମ। ଆରେ 7 ବରଷରେ ଗୋ ସେ ଦାଣ୍ଡେ ଖେଲୁଥିଲା। ହଁ, ହଁ। ଆଗୋ 7 ବରଷରେ ଗୋ ସେ ଦାଣ୍ଡେ ଖେଲୁଥିଲା। ହଁ, ହଁ। ଆସିଲେ ଗୋ ଅଷ୍ଟବକ୍ର ମୁନି, ଆସିଲେ ଗୋ ଅଷ୍ଟବକ୍ର ମୁନି ଗୋ ରାନୀ ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ, ଇଟା ସତ୍ୟ ଯୁଗର ବିବରଣୀ ଗୋ ସୁନା ମୋର ରାନୀ, ମୋର ଧନ ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ସେ ସ୍ୱର୍ଗର ମେନକା ଅପ୍ସରୀ। ହଁ, ହଁ। ସେ ଯେତେବେଲେ ଗର୍ଭବତୀ ହେଲା, ହଁ, ହଁ। ସେ ଗୁଟେ ଝିଅ ଜନ୍ମ କଲା। ହଁ, ହଁ। ତାର ନାଁ ହେଲା ସଭାବତୀ। ହଏ ଗୋ। ସେ ସଭାବତୀ କାଣା କରୁଥିଲା? କେନ୍ତା କରିଥିଲା? 7 ବର୍ଷ ଯେତେବେଲେ ହେଇଗଲା, ତାହାକେ ସେ ମଝା ଦାଣ୍ଡରେ ଖେଲୁଥିଲା। ହଁ, ହଁ। ସେ ମଝା ଦାଣ୍ଡରେ ଯେତେବେଲେ ଖେଲୁଥିଲା, ହଏ ଗୋ। ଅଷ୍ଟବକ୍ର ଋଷି ବୋଲି ଗୁଟେ ମୁନି ଆସିଲେ। ହଏ ଗୋ। କେନ୍ତା କଲେ ଜାନିଛ? କେନ୍ତା କଲେ ଗୋ? ଆଗୋ ସେ ଋଷିଙ୍କୁ ଦେଖିଣ ସେ ସଭା ଗନ୍ଧର୍ବୀ ମାଇ ଗୋ ପଶୁ ପ୍ରାୟ ଏକ ଚଲିଲେ। ହଁ, ହଁ। ଆଗୋ ଋଷିଙ୍କୁ ଦେଖିଣ ସେ ସଭା ଗନ୍ଧର୍ବୀ ମାଇ ଗୋ ପଶୁ ପ୍ରାୟ ଏକ ଚଲିଲେ। ହଁ, ହଁ। କେନ୍ତା କରି ଚାଲଲେ ଗୋ? କେନ୍ତା କରି ଚାଲୁଥିଲେ? ପଶୁ ବେଲେ କେନ୍ତା କି ଚାଲଲେ? ହଁ। ଆମର, ମୋର ସଖା ସହୋଦର ମାନେ ଅଛନ୍, ସେମାନେ ବତେଇ ଦେବେ କେନ୍ତା କି ଚାଲଲେ ଯେ। ବାବୁ, ଟିକେ ବତେଇ ଦେ। Oh my God. Oh no. ବୋଲେ ଏନ୍ତି ଚାଲୁଥିଲା। This is gorilla. ବାବୁରେ। ହଁ, ହଁ। ପଶୁ ବେଲେ ଚାରଗୁଡ଼ିଆ ହେଇକି ଯେତେବେଲେ ଚାଲି ଯାଉଥାଏ, ମୃଗୁଣୀ ବାଗି ଯେତେବେଲେ ଚାଲି ଯାଉଥାଏ, ତାହାକେ ସେ ଅଷ୍ଟବକ୍ର ମୁନି ଅଭିଶାପ ଦେଲେ। ହଏ ଗୋ। କାଁ ବୋଲି ଅଭିଶାପ ଦେଲେ? କାଁ ବୋଲି ଅଭିଶାପ ଦେଲେ? ଆଗୋ ହର ବନେ ଯାଇ ଗୋ ହୁଅ ତୁ ହରିଣୀ। ହଁ, ହଁ। ମତେ ଦେଖିକିରି ଉପହାସ କରୁଛୁ, ମତେ ଦେଖିକିରି ତୁଇ ବାଉନୁଛୁ, ବଉନା କରୁଛୁ, ତତେ ଅଭିଶାପ ଦଉଛେଁ। ହଁ, ହଁ। ତୁଇ ମୃଗୁଣୀ ହେଇଯିବୁ ବୋଇଲେ। ହଁ, ହଁ। ଆଗୋ ହର ବନେ ଯାଇ ଗୋ ହୁଅ ତୁ ମୃଗୁଣୀ। ହଁ, ହଁ। ଆଗୋ ହର ବନେ ଯାଇ ଗୋ ହୁଅ ତୁ ମୃଗୁଣୀ। ହଁ, ହଁ। ତେଣୁ ସଭା ହୋଇଲା ମୃଗୁଣୀ, ତେଣୁ ସଭା ହୋଇଲା ହରିଣୀ ଗୋ ଧନ, ମୋର ଧନ, ମୋର ସୁନା ଗେହ୍ଲେ ରାନୀ। ଦାଣ୍ଡି ରାମାୟଣର କାହାଣୀ, ଇଟା ସତ୍ୟ ଯୁଗର ବିବରଣୀ ଗୋ ସୁନା, ମୋର ଧନ ଗେହ୍ଲେ ରାନୀ। ମାଇ ଗୋ। ବାବୁ ଗୋ। ଅଷ୍ଟବକ୍ରଙ୍କର ଅଭିଶାପରୁ ହଁ, ହଁ। ସେ ସଭାବତୀ ନାରୀ ମୃଗୁଣୀ ରୂପ ଧାରଣ କଲା। ହଁ, ହଁ। ତାର ପୂର୍ବ ଜନ୍ମ ଜାନଲ। ହଁ, ହଁ। ହେଲେ ଶବରର ପୂର୍ବ ଜନ୍ମ ଏଛେନ୍ ଶୁନ। କହିଦିଅ ମୋର ଧନ। ଆଗୋ ଶୁଣିତ ବନରେ ଉମା ମହେଶଙ୍କ ମାଇ ଗୋ ମନ୍ଦିର ଯେ ଥାଏ ଜାଣ। ହଁ, ହଁ। ଆଗୋ ତାଙ୍କ ସେବାକାରୀ ମାଳି ଯେ ବ୍ରାହ୍ମଣ ରହିଥାନ୍ତି ବେନି ଜଣ। ହଏ ଗୋ। ଶୁଣିତ ବନରେ ଶିବ ପାର୍ବତୀଙ୍କ ଗୋଟେ ମନ୍ଦିର ଥିଲା। ଥିଲା। ସେ ମନ୍ଦିରରେ ହଏ ଗୋ। ଦୁଇ ଜଣ ଜୁଆଳି ଥିଲେ। ହଁ, ହଁ। କିଏ କିଏ? କିଏ କିଏ? ଜଣେ ହେଲେ ମାଲି, ଆର୍ ଜଣେ? ଆଉ ଜଣେ ହେଲେ ବ୍ରାହ୍ମଣ। ଆଚ୍ଛା, ଆଚ୍ଛା। ହଁ, ହଁ। ଯେତେବେଲେ ପୂଜାରୀ ଥିଲେ ସେ ଜାଗାରେ, ହଁ, କାଣା କରୁଥିଲେ ଜାନିଛୁ? କାଣା କରୁଥିଲେ? ଆଗୋ ଶିବ ଦ୍ରବ୍ୟ ଯେତେ ଶିବଙ୍କୁ ନ ଦେଇ। ହଁ, ହଁ। ଆଗୋ ଶିବ ଦ୍ରବ୍ୟ ଯେତେ ଶିବଙ୍କୁ ନ ଦେଇ। ଭକ୍ତଗଣ ମାନେ ଯେତେବେଲେ ଭୋଗରାଗ ଧରିକିରି ଶିବ ମନ୍ଦିରକେ ଯାଉଥିଲେ, ହଁ, ହଁ। ସେଟା ଶିବଙ୍କୁ ସେ ଦୁହି ଜଣ ଯେତେ ନାଇଁ ଦେଇକିରି କେନ୍ତା କରୁଥିଲେ? ସେମାନେ କେନ୍ତା କରୁଥିଲେ? ହଁ। ନିଜେ ଭକ୍ଷ୍ୟ କରୁଥିଲେ ପୁଣି, ନିଜେ ଭକ୍ଷ୍ୟ କରୁଥିଲେ ପୁଣି ଗୋ ରାନୀ, ମୋର ଧନ ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ, ଇଟା ସତ୍ୟ ଯୁଗର ବିବରଣୀ ଗୋ ସୁନା, ମୋର ଧନ ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ଯେତେବେଲେ ହଁ, ହଁ। ଶିବଙ୍କର ଭୋଗରାଗ ଯେତେବେଲେ ନିଜେ ଭକ୍ଷଣ କରୁଥିଲେ ସେ ମାଳି, ହଁ, ହଁ। ଆଉ ଜଣେ ବ୍ରାହ୍ମଣ, ହଁ, ହଁ। ଶିବ ମହାଦେବ ଦେବ ସେ ଦେବ ରାଗି ଗଲେ। ହଁ, ହଁ। ଆର୍ କେନ୍ତା କଲେ? କାଁ କଲେ? ଆଗୋ ତେଣୁ ମହାଦେବ ଅଭିଶାପ୍ୟ ଦେଲେ, ଆର୍ ମାଲି ହୋଇଲା ଗୋ ଶ୍ୱାନ। ହଁ, ହଁ। ହାଁ? ହଏ ଗୋ। ତେଣୁ ମହାଦେବ ଅଭିଶାପ ଦେଲେ। ହଁ, ହଁ। ସେ ମାଲି ଶ୍ୱାନ ହେଇଗଲା। ହଁ, ହଁ। ଶ୍ୱାନ ବୋଲନ୍ତେ ଯେ କୁକୁର। ହଏ ଗୋ। ସେ ମାଲି କୁକୁର ରୂପ ଧାରଣ କଲା। ବୁଝିପାରିଲ? ହଁ, ହଁ। ଆଗୋ ତେଣୁ ମହାଦେବ ଅଭିଶାପ୍ୟ ଦେଲେ, ମାଲି ହୋଇଲା ଗୋ ଶ୍ୱାନ। ହଏ ଗୋ। ଆଗୋ ବ୍ରାହ୍ମଣ ଜନ୍ମିଲା ଶବର ରୂପରେ, ମାଇ ଗୋ ଦେଖ ଦାଣ୍ଡି ରାମାୟଣ। ହଁ, ହଁ। ଦାଣ୍ଡି ରାମାୟଣରେ ପ୍ରମାଣ ଅଛେ ଏଇଟା। ହଏ ଗୋ। ତ ମାଇ ଗୋ। ହଁ, ହଁ। ତେଣୁ ସେମାନେ କେନ୍ତା କରି ସେମାନେ ମୁକ୍ତି ପାଇଲେ? କେନ୍ତା କରି ମୁକ୍ତି ପାଇଲେ ଗୋ? ଆଗୋ ନାରାୟଣ ନାମେ ଗୋ ମୁକ୍ତି ପାଇଲେ। ହଁ। ସେ ନାରାୟଣ ନାମ କିଏ ଡାକୁଥିଲା? କିଏ ଡାକୁଥିଲା? ସେ ମୃଗୁଣୀ ସୁବାହୁ ବନରେ ଯେନ୍ ବିପଦରେ ପଡ଼ିଛେ, ହଁ, ହଁ। ଶବରର କବଳରେ ପଡ଼ିଛେ। ହଁ, ହଁ। ସେ ମୃଗୁଣୀ ଡାକ ଦଉଛେ, ହେ ନାରାୟଣ ହରି, ମତେ ଏଇ ସଙ୍କଟରୁ ଯଦି ରକ୍ଷା ନାଇଁ କରବ ବୋଲେ ପ୍ରଭୁ, ମୁଇଁ ମରିଯିମି, ଶବର ମତେ ମାରିଦେବା। ହଁ, ହଁ। ବୋଇଲେ ସେତେବେଳେ ଯେତେବେଳେ ନାରାୟଣ ନାରାୟଣ ନାମ ଡାକ ଦେଇଛେ, ହଁ, ହଁ। ସେ ସମସ୍ତେ ଅଭିଶାପରେ ଜନ୍ମ ନେଇଥିଲେ, ସେମାନେ ମୁକ୍ତି ପାଇଗଲେ। ହଁ, ହଁ। ଆଗୋ ନାରାୟଣ ନାମେ ଗୋ ମୁକ୍ତି ପାଇଲେ। ହଏ ଗୋ। ମୂର୍ଖ ଅଧମ ବିପିନ ଭଣୀ, ମୂର୍ଖ ଅଧମ ବିପିନ ଭଣୀ ଗୋ ରାନୀ, ମୋର ଧନ, ମୋର ସୁନା ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ, ଇଟା ସତ୍ୟ ଯୁଗର ବିବରଣୀ ଗୋ ସୁନା, ମୋର ଧନ ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ତମେ ଯେନ୍ଟା ପଚାରିଥିଲ ହେଲା କାଁ? ହେବାରଟା ହେଲା ଯେ, ହଁ, ହଁ। ତମକୁ ତ ବିଶ୍ୱାସ ନାଇଁ ଲାଗବାର, ତୁମେ ଫିରି ଯାଉନ ଧନ, ଲୋକେ ଜାନଲେ ମତେ କାଁ ବୋଲବେ ଗୋ? ହେନ୍ତା ନାଇଁ ଗୋ ରେ। ଆମକୁ ଅବିଶ୍ୱାସ କଲେ କଥାଟେ। ଆମେ କେନ୍ତା କରି ବିଶ୍ୱାସ କର୍ମା ମାଇ ବୋଲି? ଆମେ ହେଲା ମାଇ ବୋଲି କେନ୍ତା କରି ବିଶ୍ୱାସ କର୍ମା? ଆମେ ବି ଗୁଟେ ଦେମା। ହଁ, ହଁ। କେନ୍ତା ବତରେ? କେନ୍ତା ବତରେ? ମତେ କଥା ପଦେ ଆଜି ବତା। ମତେ କଥା ଗୁଟେ ଆଜି ବତା ମାଇ ଗୋ ଭାନୁ ଦୁହିତା। ଆହା। ହେ ଆଗର କଥାକେ କର ସୁରୁତା। ଆଗର କଥାକେ କର ସୁରୁତା ମାଇ ଗୋ, ମାଇ ଗୋ ଭାନୁ ଦୁହିତା। ଆହା। ବାବୁରେ, କେନ୍ତା ବତରେ? ଆଗର କଥାକେ କର ସୁରୁତା। ଆଗର କଥାକେ କର ସୁରୁତା ମାଇ ଗୋ, ମାଇ ଗୋ ଭାନୁ ଦୁହିତା। ମତେ କଥା ଗୁଟେ ଆଜି ବତା, ମତେ କଥା ଗୁଟେ ଆଜି ବତା ମାଇ ଗୋ, ମାଇ ଗୋ ଭାନୁ ଦୁହିତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ରସଲତା। ମାଇ ଗୋ। ବାବୁ ଗୋ। ଦିନେକର କଥା। କାଁ ହେଇଛେ? ଆଗୋ ପଞ୍ଚବଟୀ ବନେ ଜାଣ, ହେ ତତେ ଚୁରାଲା ରାବଣ ଗୋ, ତତେ ଚୁରାଲା ରାବଣ। ହେ ପଞ୍ଚବଟୀ ବନେ ଜାଣ, ହେ ତତେ ଚୁରାଲା ରାବଣ ଗୋ, ତତେ ଚୁରାଲା ରାବଣ। ମାଇ ଗୋ। ବାବୁ ଗୋ। ସେନେ ମୁଇଁ କେନ୍ତା କରୁଥିଲି ଜାନିଛ? କେନ୍ତା କରୁଥିଲ? ସେନେ କରୁଥିଲି ମୁଇଁ ଚିନ୍ତା, ସେନେ କରୁଥିଲି ମୁଇଁ ଚିନ୍ତା, ମାଇ ଗୋ, ମାଇ ଗୋ ଭାନୁ ଦୁହିତା। ହେ ଆଗର କଥାକେ କର ସୁରୁତା, ହେ ଆଗର କଥାକେ କର ସୁରୁତା ମାଇ ଗୋ, ମାଇ ଗୋ ମୋର ରସଲତା, ମାଇ ଗୋ ମୋର ଭାନୁ ଦୁହିତା। ବାବୁରେ, ଯେତେବେଲେ ସେ ଲଙ୍କାପୁରରୁ, ଯେତେବେଲେ ପଞ୍ଚବଟୀ ବନରୁ ଯେତେବେଲେ ଲଙ୍କାକେ ନେଇଗଲା ରାବଣ, ମୁଇଁ ସେନେ କେନ୍ତା କଲି ଜାନିଛୁ? କେନ୍ତା କଲୁ? ଲଙ୍କାପୁରକେ ଗଲି। ହଁ, ହଁ। ଆର୍ ଲଙ୍କାରେ ଯାଇକିରି କାଣା କଲି ଜାନିଛୁ? କେନ୍ତା କଲ? ଆଗ ଲଙ୍କାରେ କରିଲି ସମର ଗୋ, ବିନାଶିଲି କେତେ ଅସୁର ଗୋ, ବିନାଶିଲି କେତେ ଅସୁର। ହେ ଲଙ୍କାରେ କରିଲି ସମର, ବିନାଶିଲି କେତେ ଅସୁର ଗୋ, ବିନାଶିଲି କେତେ ଅସୁର। ମାଇ ଗୋ। ମାଇ ଗୋ। ବାବୁ ଗୋ। ଯେତେବେଲେ କେତେ କେତେ ଅସୁର ମାରିଦେଲି, ହଁ, ହଁ। ସେନେ ସେ ଲଙ୍କାପୁରରେ ଜଣେ କାଣା କଲା ଜାନିଛ? କାଁ କଲା ଗୋ? ସେ ଇନ୍ଦ୍ରଜିତ ଘୁରି ଗଲା ମଥା, ଇନ୍ଦ୍ରଜିତ ଘୁରି ଗଲା ମଥା, ମାଇ ଗୋ, ମାଇ ଗୋ, ଭାନୁ ଦୁହିତା। ଆଗର କଥାକେ କର ସୁରୁତା, ଆଗର କଥାକେ କର ସୁରୁତା, ମାଇ ଗୋ, ମାଇ ଗୋ, ଭାନୁ ଦୁହିତା, ମାଇ ଗୋ, ମୋର ରସଲତା। ମାଇ ଗୋ। ହଏ ଗୋ। ଯେତେବେଲେ ଇନ୍ଦ୍ରର ମଥା ଘୁରିଗଲା, ହଁ, ହଁ। ସେ ଇନ୍ଦ୍ରଜିତ କାଣା କଲା? କାଁ କଲା? ସେ ଇନ୍ଦ୍ରଜିତ ଯେନେ ଚିନ୍ତା କଲା। ହଏ ଗୋ। ଆଗ ଇନ୍ଦ୍ରଜିତ କଲା ଚିନ୍ତା, ହେ ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ହେ ଇନ୍ଦ୍ରଜିତ କଲା ଚିନ୍ତା ଗୋ, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ହଁ, ହଁ। ମା ଜଗତ ଜନନୀ ମା ଠାକୁରାଣୀ ମା ସୀତା ଦେବୀ। ହଁ, ହଁ। ଅଶୋକ ବାଟିକାରେ ଥିଲେ। ହଏ ଗୋ। ହେଲେ ଇନ୍ଦ୍ରଜିତ ଆର୍ ଗୁଟେ ସୀତା ତିଆରି କଲା। ଯୁଡ଼େ ସୀତା ହେଲେ ଲଙ୍କାପୁରରେ। ହଁ, ହଁ। ହେଲେ ଇନ୍ଦ୍ରଜିତ ଯେନ୍ ସୀତା ତିଆରି କଲା, ସେ ସୀତା କାର ଝିଅ ଯେ ଟିକେ ପଚରାମା ବୋଲଛେ। ନାଇଁ କାଁ? ହଁ, ହଁ। ଠିକ ଅଛି। ହଁ। ବାବୁରେ, ସେ ସୀତା କାହାର ବନିତା, ହେ ମାୟା ସୀତା କାହାର ବନିତା, ମାଇ ଗୋ, ମାଇ ଗୋ, ରସଲତା, ମାଇ ଗୋ, ମାଇ ଗୋ, ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ସେ ସୀତା ତ କାର ଝିଅ ଯେ କହେବ? ହଁ, ହଁ। ହେଲେ ଆର୍ ଗୁଟେ କଥା କହେବ। ଆର୍ ଗୁଟେ କଥା କାଣା ଗୋ? ସେ ସୀତା କାର ବହେନ ଯେ କହେବ। ହଁ, ହଁ। ଆର୍ ସେ ସୀତାକେ ହାନି ଦେଲେ ସେ ଜାଗାରେ। ହଏ ଗୋ। ହେଲେ କାଁରି ହାନଲେ, କିଏ ହାନଲା ଯେ କହେବ? ହଏ ଗୋ ଧନ। ବାବୁରେ, ଆଗୋ ସେ ସୀତା କାହାର ଭଗ୍ନୀ ଗୋ, ସେ ସୀତାକେ ଦେଲେ ହାନି ଗୋ, ସେ ସୀତାକେ ଦେଲେ ହାନି। ସେ ସୀତା କାହାର ଭଗ୍ନୀ ଗୋ, ସେ ସୀତାକେ ଦେଲେ ହାନି ଗୋ, ସେ ସୀତାକେ ଦେଲେ ହାନି। ମାଇ ଗୋ। ବାବୁ ଗୋ। ଇ କଥା ଟିକେ ବୁଝେଇ ଦେବ। ହଁ, ହଁ। ମୂର୍ଖ ବିପିନର ଏ କବିତା, ମୂର୍ଖ ବିପିନର ଏ କବିତା, ମାଇ ଗୋ, ମାଇ ଗୋ, ରସଲତା। ମାଇ ଗୋ, ମାଇ ଗୋ, ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ଇ କଥା ଯଦି ବୁଝେଇ ଦେବ ବୋଲେ, ହଁ, ହଁ। ଆମ୍ଭେ ବି ପ୍ରକୃତରେ ଆମର ମାଇ ବୋଲିକିରି ବିଶ୍ୱାସ କରମୁ। ସତେ କା? ହଏ ଗୋ। ହେ ନନି। ବାବୁ ଘରେ ଦେଖ ତ, ଆମର ଘରକେ ଆସିକରି କେନ୍ତା ଅଜବ ପ୍ରଶ୍ନ ମାନ ପଚରଉଛନ୍ ଯେ। କେନ୍ତା କର୍ମା ଲୋ? କାଁ ବୋଲି ପଚରିଛନ୍ ଜାନିଛ? ଏ ନନି, ସେହି ମାତା ଜାନକୀଙ୍କର ପିତା ତ ହଉଛନ୍ ଜନକ ରାଜା। ସେ ତ୍ରେତା ଯୁଗର ସୀତା ଠାକୁରାଣୀଙ୍କର ପିତା ହଉଛନ୍ ଜନକ ରାଜା। କିନ୍ତୁ ସେ ମାୟା ସୀତାଙ୍କର ପିତା କିଏ? ସେ କେନ୍ତା ନିର୍ମାଣ ହେଇଥିଲେ? ହଏ। ତାଙ୍କର ଭ୍ରାତା କିଏ? ହଏ। ଏ ନନି, ଅବିକଳ ସେ ସୀତାଙ୍କର ଭଳିଆ ରୂପ କେନ୍ତା କରି ହେଇଥିଲା ସେ ମାୟା ସୀତାର? ଇ ସବୁ ଅଜବ ଗୁଜବ ପ୍ରଶ୍ନମାନ ପଚରିଛନ୍। ହଏ। କେନ୍ତା କର୍ମା ଲୋ? କେନ୍ତା କର୍ମା ବୋଲୁଛେ? କହିଦେମା। ଆରେ ହେ ନନ୍ଦ ନନ୍ଦନ ଶୁଣ ଦେଇ ମନ ମାୟା ସୀତା ବିବରଣ। ଆରେ ହେ ନନ୍ଦ ନନ୍ଦନ ଶୁଣ ଦେଇ ମନ ସେ ମାୟା ସୀତା ବିବରଣ। ସେ ମାୟା ସୀତାକୁ ସେ ଇନ୍ଦ୍ରଜିତ ବୀର, ସେ ମାୟା ସୀତାକୁ ସେ ଇନ୍ଦ୍ରଜିତ ବୀର, ଆରେ କରିଥିଲା କ ନିର୍ମାଣ ଗୋ ମୋହନ। କରିଥିଲା କ ନିର୍ମାଣ, କରିଥିଲା କ ନିର୍ମାଣ ଗୋ ମୋହନ। କରିଥିଲା କ ନିର୍ମାଣ ଗୋ। ନନି ଲୋ, ଦିନେ କାଁ ହେଇଥିଲା ଜାନିଛ? ଜମ୍ବୁ ମାଳିର ଝିଅ ସୁକାନ୍ତି ହଉଛେ ତାର ନାଁଟା, ସେ ହଉଛେ ମକରାକ୍ଷରର ଘରଣୀ। ହେନ୍ତା କାଏଁ? ବୁଝିଲ ମୋର ଧନ? ଆଗୋ ଜମ୍ବୁ ମାଳି ଝିଅ ସୁକାନ୍ତି ତାର ନାମ, ସେ ମକରାକ୍ଷର ଘରଣୀ। ଆରେ ଜମ୍ବୁ ମାଳି ଝିଅ ସୁକାନ୍ତି ତାର ନାମ, ସେ ମକରାକ୍ଷର ଘରଣୀ। ଆରେ ଇନ୍ଦ୍ରଜିତ ତାକୁ ବଳେ ଧରି ନେଲା, ସେ ଇନ୍ଦ୍ରଜିତ ତାକୁ ବଳେ ଧରି ନେଲା। ସେ ସୁକାନ୍ତି ଦେବୀକେ ହଁ, ହଁ। ବୀର ଇନ୍ଦ୍ରଜିତ ବଳାତ୍କାର କରି ହଁ। ନେଇଗଲା। ହେନ୍ତା କାଏଁ? କେନ୍ଠିକେ ନେଲା ଜାନିଛ? କେନ୍ଠିକେ ନେଲା? ପ୍ରୟାଗ ତୀର୍ଥକୁ ନେଇଗଲା। ପ୍ରୟାଗ ତୀର୍ଥ? ପ୍ରୟାଗ ତୀର୍ଥ କାହାକେ କହେସନ୍ ଜାନିଛ? କାହାକେ କହେସନ୍? ଯେନ୍ଟା କି ଗଙ୍ଗା, ଯମୁନା, ସରସ୍ୱତୀର ସଙ୍ଗମ ସ୍ଥଳୀକେ ପ୍ରୟାଗ ତୀର୍ଥ ବୋଲି କୁହାହେସି। ହେନ୍ତା କାଏଁ? ସେ ଇନ୍ଦ୍ରଜିତ ବୀର ସୁକାନ୍ତି ଦେବୀକେ ହଁ। ସେ ପ୍ରୟାଗ ତୀର୍ଥକେ ନେଇଗଲା। ହଇ, ହଇ। ଆର୍ ପ୍ରୟାଗ ତୀର୍ଥକୁ ପୁଣି ବେଣୁପାଣି। ତୁହି ବହୁଛି ତ୍ରିବେଣୀ, ତୁହି ବହୁଛି ତ୍ରିବେଣୀ ବେଣୁପାଣି ଗୋ। ତୁହି ବହୁଛି ତ୍ରିବେଣୀ ବା। ବାବୁ ଗୋ, ସେଇ ପ୍ରୟାଗ ତୀର୍ଥରେ ହଁ? କାମେଶ୍ୱର ଘାଟ ବୋଲି ଗୋଟେ ଘାଟଟେ ଥିଲା। ହେନ୍ତା କାଁ? ସେ ଘାଟର କଥା କେନ୍ତା ହେଇଥିଲା ଜାନିଛ? ହଁ, ହଁ। ବାବୁ ଗୋ। କହ ଗୋ। ଆର୍ ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଆର୍ ଘାଟର ମହିମା ଶୁଣ। ଆର୍ ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଆର୍ ଘାଟର ମହିମା ଶୁଣ। ଆର୍ ଯାରୁ ପମନାସି ତହିଁ ଝାସ ଦେଲେ, ଆର୍ ଯାରୁ ପମନାସି ତହିଁ ଝାସ ଦେଲେ, ଆର୍ ସେ ରୂପ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ସେ ରୂପ ପାଏ ସମ୍ପୂର୍ଣ୍ଣ, ସେ ରୂପ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ସେ ରୂପ ପାଏ ସମ୍ପୂର୍ଣ୍ଣ। ତେନୁ ପରେ କେନ୍ତା ହେଲା ଜାନିଛ? କେନ୍ତା ହେଲା ଗୋ? ଯେତେବେଳେ ମାୟା ସୀତାଙ୍କର ରୂପ କାହିଁକି ସୀତାଙ୍କର ଭଳିଆ ରୂପ ହେଇଥିଲା ଜାନିଛ? ସେହି ପ୍ରୟାଗ ତୀର୍ଥରେ କାମେଶ୍ୱର ଘାଟ ବୋଲି ଗୋଟେ ଘାଟଟେ ଥିଲା। ସେ ଘାଟରେ ଯାହା ରୂପକେ ଚିନ୍ତା କରି କରି ଯିଏ ଯଦି ଝାସ ଦେଇଦେଲା ବୋଇଲେ, ହଏ, ହଏ। ସମ୍ପୂର୍ଣ୍ଣ ତାର ଭଳିଆ ରୂପ ସେ ପାଏସି। ହେନ୍ତା କାଏଁ? ସୁକାନ୍ତୀ କେନ୍ତା କଲେ ଜାନିଛ? କେନ୍ତା କଲା? ଆର୍ କାଁ କରସି ବୋଲି? ହଏ। ନିଜେ କେନ୍ତା କଲେ ସୁକାନ୍ତୀ ଦେବୀ ଜାନିଛ? ନିଜେ କେନ୍ତା କଲେ? ଆର୍ ସେ ସୁକାନ୍ତୀ ଦେଖ ସୀତା ରୂପ ଚିନ୍ତି ଆର୍ ଝାସ ଦେଲା ସେ ତୀର୍ଥରେ। ଆର୍ ସେ ସୁକାନ୍ତୀ ଦେଖ ସୀତା ରୂପ ଚିନ୍ତି ଆର୍ ଝାସ ଦେଲା ସେ ତୀର୍ଥରେ। ସାକ୍ଷାତେ ସେ ସୀତା ରୂପକୁ ଧରିଣ, ଆର୍ ସାକ୍ଷାତେ ସେ ସୀତା ରୂପକୁ ଧରିଣ, ଆର୍ ଆସି ମିଳିଲା କୂଳରେ ଗୋ ମୋହନ। ଜମ୍ବୁ ମାଳି ଧରି ନେଲେ, ଜମ୍ବୁ ମାଳି ଧରି ନେଲେ ଗୋ ମୋହନ। ଜମ୍ବୁ ମାଳି ଧରି ନେଲେ ଗୋ। ନନି ଲୋ, ସେ ସୁକାନ୍ତୀ କେନ୍ତା କଲା ଜାନିଛ? ସୀତା ରୂପକ ଚିନ୍ତା କରି କରି ସେ ପ୍ରୟାଗ ତୀର୍ଥର ସେ କାମେଶ୍ୱର ଘାଟରେ ଯେତେବେଳେ ଝାସ ଦେଇଦେଲା, ସମ୍ପୂର୍ଣ୍ଣ ସୀତାଙ୍କର ଭଳିଆ ରୂପ ତାର ହେଇଥିଲା। ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ସେ ଇନ୍ଦ୍ରଜିତ ଦେଲା ହାଣି। ଆର୍ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ସେ ଇନ୍ଦ୍ରଜିତ ଦେଲା ହାଣି। ଆର୍ ଦାଣ୍ଡି ରାମାୟଣେ ପ୍ରମାଣ ରହିଛି, ଆର୍ ଦାଣ୍ଡି ରାମାୟଣେ ପ୍ରମାଣ ରହିଛି। ଆର୍ ଅଧମ ବିପିନ ବଣି ବେଣୁପାଣି। ଅଧମ ବିପିନ ବଣି, ଅଧମ ବିପିନ ବଣି ବେଣୁପାଣି, ଅଧମ ବିପିନ ବଣି ଗୋ। ନନି ଲୋ, ବାବୁ ଘରେ ପ୍ରଶ୍ନ ପଚାରିଥିଲେ, ତାଙ୍କର ଉତ୍ତର ହେଲା କେନେ ଟିକେ ପଚର ତ। ହେଲା ଗୋ, ହେଲା, ହେଲା। ହେଲା କେନେ ଗୋ ବାବୁ? ହେଲା ଯେ।